ມື້ນີ້ເພິ່ນຊິເຮັດພະທາດບໍ່ພີ່ນ້ອງ? ເພິ່ນຊິກໍ່ເຮັດເຈດີບໍ່ ຈັ່ງໃດ? ວາດຮູບຊົງຄືເປັນກົມໆ. ມາຮອດແລ້ວເດີພີ່ນ້ອງເອີຍ ມາບຸນຂອດສິມຊ້ຳ ມາບຸນຂອດສິມເພິ່ນ. ວັດນີ້ມີແນວເບິ່ງຫຼາຍຢ່າງຄັບພີ່ນ້ອງ ດຽວຜົມຊິພາເລາະຊົມສາກ່ອນ ຈັ່ງຊິໄປທຳບຸນທຳທານ. ໂອ້ ໂອ້ ມາຕົກຂີ້ຕົມແລ້ວ. ງານເພິ່ນກໍຢູ່ພຸ້ນລະຄັບ ຈອດລົດກໍມາຈອດຫຼັງວັດຄັບນີ້. ເປັນວັດປ່າຫຼືຈັ່ງໃດກໍບໍ່ຮູ້ຄັບນີ້ ແຕ່ວ່າສະຖານທີ່ຫັ້ນຄົງຊິກວ້າງຂວາງໄປທາງພີ້ລະຄັບ. ຜົມຊິພາໄປໄຫວ້ພະໃຫຍ່ນະຄັບພີ່ນ້ອງ ມີພະໃຫຍ່ຫຼາຍຢ່າງ ຫຼາຍໝ່ອງນະຄັບ. ອັນນີ້ເປັນວັດອັນໃດຄັບ? ເປັນວັດປ່າບໍ່ຍາຍ? ເປັນວັດປ່າບໍ່? ເປັນວັດປ່າບໍ່ ຫຼືຈັ່ງໃດ? ຈ້າ ວັດປ່າ. ເປັນວັດປ່າແມ່ນບໍ່? ວັດປ່າແຫຼະຈ້າ. ໂອ້ ບໍ່ແມ່ນວັດບ້ານແມ່ນບໍ່? ເພິ່ນຂຽນວ່າຢູ່ໃນວັດປ່າອີ່ຫຍັງ ເພິ່ນຂຽນໄວ້ທາງໜ້າເດ້. ບໍ່ ອັນເຫັນຕັ້ງແຕ່ວັດອັນອີ່ຫຍັງກໍ ເພິ່ນຂຽນຊື່ວັດ ເພິ່ນ ອັນໜ້າປະຕູກົງເພິ່ນນະ ເພິ່ນວ່າວັດປ່າຢູ່ນີ້ບໍ່? ວັດອີ່ຫຍັງ ເພິ່ນຊິວັດປ່າລະ. ໝູ່ເຈົ້າຢູ່ບ້ານນີ້ບໍ່? ບໍ່ຈ້າ ລະຄັນເພິ່ນວ່າເປັນວັດປ່າບໍ່ນີ້? ວັດປ່າຫຼືວັດບ້ານ? ຈັກແຫຼະຈ້າ ບໍ່ເຄີຍມາຈັກເທື່ອ ນີ້ລະຄັ້ງແລກນີ້ກໍໄດ້. ບໍ່ ຈ້າ. ຄັ້ງແລກຄືກັນເນາະ. ມັນບໍ່ໄດ້ຂຽນໄວ້ວັດປ່າແໝ. ເພິ່ນຂຽນວ່າວັດອີ່ຫຍັງ? ວັດບ້ານແຫຼະ. ວັດປ່າ ເພິ່ນຂຽນວ່າວັດປ່າ. ມາເບິ່ງພຸດທະຮູບອົງບັກໃຫຍ່ເດີພີ່ນ້ອງເອີຍ ໃຫຍ່ຄັກໃຫຍ່ແດ່ອີ່ຫຼີເດ້ ແນວໂຄດຂາດ 8 ເມັດ. ສູງຄັກອີ່ຫຼີ. ດຽວຜົມຊິພາໄປໄຫວ້ໄປເບິ່ງຄັບ ມາໄປນຳກັນ. ມາເລາະເບິ່ງກ່ອນສັກ ສັກ ມາຫາເລາະເບິ່ງກ່ອນວະ. ຂຶ້ນມານີ້ແລ້ວ ເບິ່ງເດີຄັບພີ່ນ້ອງ ຂຶ້ນມານີ້ແລ້ວມັນສູງແໝ ສຳພໍເພິ່ນປະສ້າງພຸດທະຮູບໃຫຍ່ໄວ້ນີ້ແໝ. ໂອ້ ພີ່ນ້ອງ ເຫັນບໍ່ຄັບນັ້ນນະ? ເຫັນບໍ່ເພື່ອນໆ? ຜຶ້ງມາເຂົ້າຢູ່ອັນໃຕ້ຂ້າງກະໄຕເພິ່ນນັ້ນແໝຄັບ ຜຶ້ງມາເຂົ້າຢູ່ຂ້າງກະໄຕພຸດທະຮູບໃຫຍ່ແໝຄັບພີ່ນ້ອງ. ໂອ້ ສາທຸ ສາທຸ. ໂອ້ ໂອ້ ມີອັນເຈດີອັນພຸ້ນນະ ໂອ້ ໝາກໃຫຍ່ຢູ່ພຸ້ນນະອີກອະ. ພີ່ນ້ອງເອີຍ ມີແນວເບິ່ງຫຼາຍຢ່າງຢູ່ວັດນີ້ ເປັນຕາມາທ່ຽວຢູ່ຄັບນີ້. ພີ່ນ້ອງຄັບ ຜົມຊິພາມາເບິ່ງເຈດີຈຳລອງກັບພະທາດອິນແຂນຄັບນີ້ ມາເບິ່ງນຳກັນ. ມີຖ້ຳ ມີຖ້ຳ ຊິບໍ່ມີບໍ່ທາງຂຶ້ນ? ເພິ່ນບໍ່ວ່າເຂົາເຈົ້າ ແຕ່ວ່າທາງຂຶ້ນຢູ່ທາງພຸ້ນລະ. ນີ້ສົງໄສຊິເປັນດ້ານຫຼັງນີ້ ພະມານັ່ງສະມາທິຢູ່ນີ້ຫວາ? ທາດອິນແຂນ. ບໍ່ໄດ້ດອກ ມາທາງພີ້ ຕ້ອງໄປທາງພຸ້ນ ຂຶ້ນທາງພຸ້ນ. ໂອ້ ເຂົາເຈົ້າເຮັດເສົາກາງໃຫຍ່. ເຮັດບໍ່ແລ້ວ ພະທາດອິນແຂນນະ. ໂອ້ ມີງົບກໍຊິເຮັດໄປນີ້ແຫຼະ ລູກວ່າເນາະ. ຄ່ອຍເຮັດໄປເທື່ອໜ້ອຍ ກູວ່າ. ເຈົ້າເຮັດບໍ່ທັນແລ້ວນະ. ແຕ່ນີ້ລະ ແມ່ນ ເພິ່ນຢອງຫີນ ເຂົາເຈົ້າເອົາໄປຢອງຫີນໄວ້ເຄິ່ງໜຶ່ງ ກ້ອນໜຶ່ງ. ໂອ້ ເປັນເຄືອຂຶ້ນໄປໂອບ ຕັ້ງດົນແລ້ວເນຍ ແຕ່ວ່າຫາກຕົ້ນທຶນຈະຕຸປັດໄຈບໍ່ພຽງພໍ. ນີ້ ເປັນຖ້ຳມືດອຶມຄຶມຢູ່ນີ້ ເຮັດປະຕູໄວ້ຢູ່ ເຂົາເຈົ້າເຮັດບາງໆ ເຮັດໃຫຍ່ຢູ່ ແຕ່ເຮັດບາງ. ເບິ່ງໄດ້ສ່ຳນີ້ນະພີ່ນ້ອງເອີຍ ຂຶ້ນໄປບໍ່ໄດ້ອີກ ສູງ. ບໍ່ແມ່ນທາງຂຶ້ນວ່າຕິ ມັນເປັນໜ້າຜາຕິ. ເບິ່ງພະພຸດທະຮູບມີເຂົາ ເຂົາເພິ່ນຫັ້ນນະ. ດຽວວ່າກູຂຶ້ນໄປວ່າ ເອົ້າ ແມ່ນຫຍັງວ່າ ເບິ່ງແລ້ວແມ່ນເຜິ້ງໄປເຂົ້າຢູ່ໃນອັນ ຂ້າງກະໄຕເພິ່ນ ສອງຮັງພຸ້ນເດ້ນະ ຮັງໜຶ່ງຢູ່ເທິງນະ ຢູ່ເທິງພະຍານາກນະ. ຄືວ່າມັນທາງ ບໍ່ແມ່ນ. ໂອ້ ມັນສະຫວັດສະໄຫວດີເນາະ ສະຫວັດສະໄຫວດີເນາະ. ອັນນັ້ນແມ່ນບ້ານຄົນ ຫຼືແມ່ນວັດ ສົງໄສມັນຈັ່ງໃດເນາະ ຕ້ອງເປັນເຂດວັດເນາະ. ແຕ່ວ່າເຂດວັດທີ່ເປັນທາງໂຊນທາງພີ້ເນາະ. ໂອ້ ເນຍພີ່ນ້ອງ ເບິ່ງຣີວິວໂຕນີ້ນີ້. ເປັນພະທາດອັນນັ້ນ ພະທາດອິນແຂນ ເຈົ້າຈຳລອງມາເຮັດ ຍັງບໍ່ທັນໄດ້ແລ້ວເສັດສົມບູນ. ໂອ້ ຣີວິວໂຕນີ້ເປັນຕາຊົມເວີຍ. ບໍ່ແມ່ນຕ່ຳໆປານໃດເດ້ນີ້ພີ່ນ້ອງ ເບິ່ງເອົາໂລດ ບໍ່ແມ່ນຕ່ຳໆ. ຂຶ້ນມາຊົມສອງອ້າຍນ້ອງນີ້ລະ ໝູ່ເຂົາເຈົ້າໄປແລ້ວ ໄປງານແລ້ວ. ໂອ້ຍ ຂຶ້ນໄປຫັ້ນໄປຕົກຢູ່ຫັ້ນ ເຂົາກໍຊິວ່າໃຫ້ອີກລະ. ຢ້ານກິ່ງບລຸບປັບລົງ ວິວຫຼາຍ ວິວງາມ. ໃຫ້ນ້ອງຊາຍເປັນມືກ້ອງຄັບພີ່ນ້ອງ ພາກັນຊົມເບິ່ງອັນນີ້ ຊົມເບິ່ງພະເວດ ເຂົາເຈົ້າແຫ່ພະເວດເຂົ້າເມືອງ. ໂອ້ ສັກ ພີ່ສັກ ເບິ່ງອັນພະຍານາກ ພີ່ສັກ ເດຍ ມາເບິ່ງພະຍານາກ. ມັນບໍ່ແມ່ນພະຍານາກ ມັນເປັນງູ ມັນເປັນງູ ມັນເປັນງູເນຍ ງູຕົວະ ຫັ້ນນະ ບໍ່ຄືໝູແມ. ມຶງລອງ ມຶງຍ່າງໄປເບິ່ງອັນນັ້ນເດ້ ຍ່າງໄປເບິ່ງຫົວເດ້ ຫົວເບິ່ງໂຕເດ້ ຍ່າງໄປເບິ່ງຫົວເບິ່ງໂຕ. ແມ່ນຫຍັງຫັ້ນນະ? ໂອ້ ໂຕອີ່ຫຍັງລະຫັ້ນນະ? ໂຕກະແຕ ຫຼືໂຕກະຮອກ? ງາມບໍ່ຫົວນະ? ຫົວງູບໍ? ຫົວງູພີ່ນ້ອງ ຫົວງູ ຫົວງູ ເປັນຫົວງູ. ຍ່າງໄປບໍ່ໄຫວດອກ ໃຫ້ນ້ອງຊາຍເປັນຜູ້ເບິ່ງໃຫ້. ສີຂຽວບໍ? ຄັນສີຂຽວມັນບໍ່ໄດ້ທຳງານ, ຄັນສີແດງມັນຈະຄ່ອຍທຳງານ. ໂອ້ຍ ເຫື່ອອອກ. ສະຫຼຸບແລ້ວມັນໂຕອີ່ຫຍັງບັດນະ? ປາດ ພຸ້ນນະ. ພະເວດເຂົ້າວັງ ເພິ່ນແຫ່ຊ້າງແຫ່ມ້າ ພະເວດເຂົ້າວັງ ພີ່ນ້ອງ. ເຫັນພາບສະພາບຂາແຂນເປບໍ່ ພີ່ນ້ອງເບິ່ງເອົາເດີ ນີ້ ພາບສະພາບແຂນເປນອນຢູ່ເພຍ ເພຍ ເຫັນບໍ່? ເຫັນບໍ່? ນີ້ສະພາບແຂນເປພີ່ນ້ອງ ສູ້ຊົກ ສະບາຍຄັກ ສູ້ຊົກແຂນເປນອນເສີຍ. ນີ້ມັນເປັນຫົວແບບນີ້ເນາະ ຫົວງູເນາະ. ງູແມບລີ້ນ ເອົາໃສ່ເດີ ເອົາກ້ອງໃສ່ເດີ. ເບິ່ງອັນລືສີຫັ້ນນະ ລືສີເຮັດຫຍັງບຸນີ້? ລືສີຟັນຢາສູບບໍ? ລືສີຟັນຢາສູບ. ໂອ້ ລືສີໃຈ ໃຈງອກ. ປະໄປເບິ່ງໃກ້ໆ. ພະພຸດທະເຈົ້າເພິ່ນອັນຢູ່ປ່າຫິມມະພານ ທີ່ເພິ່ນພານາງມັດສີໄປ ເພິ່ນພຽນພາວະນານະ ນັ້ນນະ ກຸມານທັງສອງນະ. ກຸມານທັງສອງ ກັນຫາ ກັນຫາສາລີພີ່ນ້ອງ. ໂອ້ ລືສີບອກທາງອັນສູ້ຊົກ ໄປທາງພີ້ລະ ວ່າຊີ້ຕິ. ໄປທາງພີ້ລະ. ໂອ້ ຫາງໜາກຳລັງຊິຍິງ ພຸດທະສັກ. ຫາງໜາກຳລັງຊິຍິງ. ມີມ້າມີຫຍັງ ເບິ່ງຫຼາຍຢ່າງເນາະ. ໝາກຳລັງຊິກັດຂາອັນຕາພາມເພິ່ນແລ່ນພາຍ. ໝາ ມາເບິ່ງເອົາພີ່ນ້ອງ. ດຽວເບິ່ງໜາເດີລະ ເບິ່ງໜາເດີ. ໂອ້ຍ ໜາແມ ໜາຫຍັງວະ ໜາໄມ້ບໍ ຫຼືໜາ ໜາເປັກ ໜາເປັກ ໜາເປັກ. ໂອ້ ນາຍພານ ອີ່ຫຍັງເນຍ? ໂອ້ ຕອນນີ້ອັນເພິ່ນອັນພານາງອັນ ບໍ່ແມ່ນນາງວັດທີ ອັນຕາພາມທີ່ລາວໄປເອົາເມຍນ້ອຍນະ. ລາວໄປເອົາເມຍນ້ອຍ ໃຊ້ໜີ້ເດ້ ໃຊ້ໜີ້. ຕາພາມໄປຖາມເອົາໜີ້ ກໍເລີຍ ອັນ ອີນາຍອັນນີ້ນີ້ ແມ່ເລີຍໃຊ້ໜີ້ ພໍ່ແມ່ເລີຍໃຊ້ໜີ້ ຍົກລູກສາວໃຫ້ຕາພາມຫັ້ນນະ. ໂອ້ ມີແນວເບິ່ງຫຼາຍອັນຫຼາຍຢ່າງ. ມານີ້ກາບ ມານີ້ສັກ ມານີ້ກາບພຸ້ນນະ. ມານີ້ກາບ ພີ່ນ້ອງເອີຍ. ມານີ້ກາບ ພີ່ນ້ອງ. ອັນນີ້ນີ້ ຕອນທີ່ກັບວັງ ເຂົາເຈົ້າເຊີນພະເວດກັບວັງເນຍ ເຊີນພະເວດກັບວັງ ພີ່ນ້ອງ. ພາພີ່ນ້ອງເຮົາຊົມເບິ່ງທົ່ວວັດແລ້ວ. ເບິ່ງຮອດມາ ອັນນີ້ກະ ເບິ່ງ ມາຈົນຮອດງານບຸນຂອດກິນເນາະພີ່ນ້ອງ. ເອົ້າ ຄືຍ່າງແລ້ວເຖົ້າ. ຍ່າງບໍ່ຖ້າເລີຍຫວາ. ບໍ່ໄດ້ວ່າມັນບໍ່ຄືສະໄໝຂ້ອຍຫາເງິນຊື້ທີ່ດິນທາງລັດດອກ ສະໄໝແຕ່ກີ້ ຍ່າງແລ້ວ ແຕ່ ໂອ້ຍ ແນວທີ່ວັດມັນ 4 ໄຮ່ ແມ່ນບໍ່ ມັນກໍລະບໍ່ຖືກຕ້ອງ ຂ້ອຍກໍໂຮມພີ່ໂຮມນ້ອງ ຫາອຸບາຍຫາເງິນມາຊື້ທີ່ທາງລັດ ມັນລະໄປຊື້ຫຼາຍປານໃດ ວາລະ 50 ຕາງ ວາລະ 50 ຕາງ. ມັນເອົາຄືຫຼາຍເກີນແລ້ວ ຄົນທຸກເນາະ ຄົນຈົນເນາະ ຢາກເຮັດບຸນແໝ. ຂາຍຢູ່ດົນປານໃດ ຂາຍຢູ່ສາມເຕົ້າ ທີ່ດິນເຂົາເຈົ້າຂາຍໄດ້ປານໃດ 300,000 ໄດ້ເງິນຫຼາຍປານໃດ ລວມແລ້ວໄດ້ 600,000 ປາຍ ແນ່ ຄົນບໍ່ບາບເນາະ ຄັນວ່າ ອ້າວ ໄດ້ແຕ່ນັ້ນ ພີ່ນ້ອງທີ່ບໍ່ຍິນແທ້ຂອງເຮົາ ໄດ້ເຮັດເອົາ ທຳເອົາ ມີໂອກາດແລ້ວເນາະຄັບເນາະ ຫຼືເຮົາຊິເຮັດບຸນຕັກບາດ 100 ແບບ ຢູ່ໃນສະຖານທີ່ນີ້ ແຕ່ວ່າກໍລວມເຂົ້າໄປແລ້ວເປັນ 110 ນຳກັນ ມີບິດາມານດາເນາະຄັບເນາະ ເຮົາກໍຄວນໃສ່ບາດດ້ວຍເນາະຄັບເນາະ. ບໍ່ແມ່ນວ່າມາໃສ່ຕັ້ງແຕ່ບາດພະສົງ ໂອ້ຍ ເພິ່ນບອກເລກແບບສຸຍປັດ ເບິ່ງວ່າຊັ້ນ ງວດກ່ອນໄດ້ນຳເພິ່ນວ່າ 400 500 ວ່າຊັ້ນ ໂອ້ຍ ບໍ່ໃສ່ຈັ່ງໃດ ອີ່ພໍ່ອີ່ແມ່ບໍ່ເຄີຍວ່າບອກເລກຂ້ອຍຖືກຈັກເທື່ອ ບາ ຊີວິດໝູ່ເຈົ້າເບິດຊີວິດກໍຊິທໍ່ເລກນີ້ບໍ ດຽວນີ້ ກວ່າໝູ່ເຈົ້າຊິມີລົມຫາຍໃຈມາໄດ້ຄູ່ມື້ ກໍພໍ່ແມ່ຂອງເຮົາລ້ຽງມາຈົນພໍເຫື່ອພໍແຮງແລ້ວ ດຽວບຸນປານໃດອີກດຽວນີ້ ຍັງວ່າເພິ່ນບໍ່ໃຫ້ບຸນຟັງ ເພິ່ນກໍຢ້ານຢູ່ ໂອ້ຍ ນັບຈາກຄວາມສະຫວັດດີ ຄວາມເວົ້າຈາ ບາດທີ່ມ່ວນແມ່ນເບິດຕົວະ ເປັນມູນພໍ່ມູນແມ່ຂອງເຮົາ. ສະນັ້ນເນາະຄັບເນາະ ພະອະລະຫັນໃສ່ບາດເດີ ອີ່ພໍ່ອີ່ແມ່ເດີ ນອກຈາກບາດ 108 ຢູ່ພີ້ແລ້ວເນາະຄັບເນາະ ເພິ່ນເອີ້ນວ່າຄວາມແປງມາ ຄວາມແປງມາ ຫຼືຄະຕິທີ່ເຮົາສາມາດຈະຮຽນຮູ້ ຫຼືສືບຕໍ່ໄປໄດ້ເນາະຄັບເນາະ ດ້ານສຸລະ ທາງເໜືອໄປອີກເນາະຄັບເນາະ ໄລ່ໄປເລື້ອຍໆ ທີ່ສຸລະເນາະຄັບເນາະ ໄປ ເກົ່າ ຊັ້ນບົນນີ້ຂຶ້ນໄປໄດ້ບໍ່ຄັບ? ໄດ້ຄັບ ໄດ້ແມ່ນບໍ່ຄັບ? ໂອ້ ອະນຸຍາດເດີຄັບເດີ. ດຽວຜົມຊິໄປຖ່າຍວິດີໂອຄັບ. ຂອບຄຸນຫຼາຍໆຄັບຜົມ.